ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ، ܒܢܝ̈ ܐܘܡܬܢ، ܓܘ ܡܪܥܝܬܐ ܕܡܪܬܝ ܡܪܝܡ ܠܐܟܐ ܓܘ ܡܕܝܢܬܐ ܕYjönköping. ܫܟܘܪܐ ܝܘܢ ܠܐܠܗܐ ܩܕ ܐܕܝܘܡ ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܡܨܝ ܠܢ ܐܗܐ ܚܠܡܬ ܕܥܒܕܚ ܠܗ ܒܗܝܪܬܐ ܕܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ. ܟܕ ܩܕܡܐܝܬ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܘܐܢܫ̈ܐ ܕܥܢܝܕܐ ܕܐܕܝܘܡ ܫܡܢܝܗܝ ܦܝܫ ܠܗܘܢ ܡܘܕܟܪܐ ܓܘ ܪܙܐ ܩܕܝܫܐ. ܐܠܗܐ ܡܢܝܚ ܠܗܘܢ ܟܠ ܥܢܝܕ̈ܢ، ܐܠܗܐ ܒܣܡ ܠܐܢܝ ܕܝܢܐ ܡܪ̈ܥܐ ܓܘܢ. ܓܘ ܕܐܗܐ ܝܘܡܐ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܝܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܘܡܢ ܩܦܠܐܘܢ ܩܕܡܝܐ ܘܓܪܓܐ ܕ29 ܒܬ ܒܢܢ، ܝܢ ܗܡܙܡܬܝ ܒܬ ܗܘܝܐ ܒܢܝܬܐ ܥܠܗ ܒܘܫ ܙܘܕܐ، ܣܒܒ ܐܝܬ ܚܕܟܡܐ ܡܢܕܝܢ̈ܐ ܝܢܐ ܒܘܫ ܙܘܕܐ ܠܐ ܥܒܪܢ ܓܘܝܗܝ، ܐܝܢܐ ܒܓܪܒܢ ܚܕ ܝܢ ܬܪܝ ܡܢ ܓܪ̈ܓܐ ܩܕ ܗܡܙܡܢ ܩܐ ܕܝܘܟܘܢ ܐܕܝܘܡ ܒܘܬ ܕܝܗܝ. ܡܢܕܝ ܩܕܡܝܐ، ܝܘܚܢܢ ܗܡܫܐ ܐܝܡܢ ܕܝܫܡܥܚ ܠܗ، ܝܓܫܩܚ ܓܘ ܟܬܒܬܐ ܕܝܗ ܚܕ ܡܢܕܝ ܪܒܐ ܦܪܝܫܐ ܡܢ ܕܐܢܝ ܬܠܬܐ ܐܘܢܓܠܣܛ̈ܐ ܕܝܢܐ ܡܬܝ ܘܡܪܩܘܣ ܘܠܘܩܐ. ܐܝܢܝ ܕܩܪܝ ܠܗܘܢ ܒܠܫܢܐ ܐܢܓܠܣܢܝܐ Synoptic Gospel، ܝܥܢܝ ܕܝܢܐ ܡܕܡܝܢ̈ܐ. ܡܬܝ ܘܡܪܩܘܣ ܘܠܘܩܐ ܚܙܚ ܠܗܘܢ ܪܒܐ ܡܕܡܝܢ̈ܐ ܝܢܐ ܐܘܢܓܠܝܘܢ ܕܝܗܝ. ܐܝܢܐ ܐܝܡܢ ܕܐܬܚ ܠܝܘܚܢܢ، ܝܚܙܚ ܐܝܢܝ ܕܝܦܐܫ ܩܪܝܐ ܝܘܚܢܢ ܡܘܚܒܐ، ܝܥܢܝ يوحنا الحبيب، ܝܚܙܚ ܝܠܗ ܟܬܝܒ̈ܬܗ ܪܒܐ ܦܪ̈ܝܫܐ. ܒܘܫ ܙܘܕܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܕܠܗܘܬܐ ܕܡܫܝܚܐ، ܝܥܢܝ ܒܣ ܕܐܠܗܘܬܐ ܕܡܫܝܚܐ. ܘܓܘ ܕܐܗܐ ܩܦܠܐܘܢ ܩܕܡܝܐ ܐܝܡܢ ܕܝܘܚܢܢ ܟܬܒ ܠܗ ܩܐ ܕܝܢ، ܒܫܡܥܐ ܝܘܚ ܩܕ ܕܐܟܝ ܗܡܙܘܡܐ ܝܠܗ ܒܣ ܕܐܗܐ ܡܠܬܐ، ܕܐܗܐ كلمة الله، ܐܝܢܝ ܕܝܗܘܐ منذ الأزل ܐܝܟ ܕܐܡܪܚ، ܡܢ ܫܪܝܬܐ ܠܓܒܐ ܕܒܒܐ. ܘܥܒܪܐ ܝܠܗ ܓܘܗ ܚܪܬܐ، ܘܚܪܬܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܕܝܘܚܢܢ ܡܥܡܕܢܐ. ܕܐܟܝ ܝܘܚܢܢ ܡܥܡܕܢܐ ܫܪܘܝܐ ܝܠܗ ܩܕ ܗܡܙܡ ܘܡܟܪܙ، ܣܒܒ ܐܝܡܢ ܒܐܬܝܐ ܝܠܗ ܝܘܚܢܢ ܩܕ ܫܪܘܝܐ ܝܠܗ ܡܥܡܘܕܝܬܐ ܕܝܗ، ܪܒܐ ܡܢ ܒܢܝ̈ ܝܣܪܝܠ ܝܗܘܐ ܚܫܒܬܐ ܕܝܗܝ ܝܢ ܬܚܡܢܬܐ ܕܝܗܝ ܩܕ ܐܗܐ ܝܠܗ ܡܫܝܚܐ ܗܘ ܕܝܢܐ ܒܣܦܪܐ ܐܠܗ ܒܢܝ̈ ܝܣܪܝܠ. ܣܒܒ ܩܐ 400 ܫܢ̈ܐ ܠܝܬ ܗܘܐ ܗܝܟ ܡܢܕܝ ܗܘܝܐ، ܩܛܝܥܐ ܝܗܘܐ ܟܠ ܟܠܢܐܝܬ ܡܢ ܡܠܐܟܝ ܕܝܠܗ ܗܘ ܢܒܝܐ، ܗܘ نبي ܐܚܪܝܐ ܕܟܬܒ ܠܗ ܩܐ ܕܝܢ ܓܘ عهد القديم، ܓܘ ܥܬܝܩܬܐ. ܚܪܬܐ ܩܐ 400 ܫܢ̈ܐ ܠܝܬܢ ܗܝܟ ܡܢܕܝ، ܢܒܝܘܬܐ ܟܠܝܬܐ ܝܠܗ، ܚܬܡܬܐ ܝܠܗ. So ܐܝܡܢ ܕܝܘܚܢܢ ܒܐܬܝܐ ܝܠܗ ܘܫܪܘܝܐ ܝܠܗ ܡܟܪܘܙܐ ܘܡܥܡܘܕܐ، ܪܒܐ ܡܢ ܝܗܘܕܝ̈ܐ ܚܫܒ ܠܗܘܢ ܩܕ ܐܘܐ ܝܠܗ ܡܫܝܚܐ. ܡܘܕܝ ܝܢܐ ܥܒܕܐ؟ ܫܕܘܪܐ ܝܢܐ ܡܢ ܝܗܘܕ ܕܝܠܗ ܓܘ ܬܝܡܢܐ ܕܐܘܪܫܠܡ، جنوب ܕܝܗ، ܫܕܘܪܐ ܝܢܐ ܐܢܫ̈ܐ ܕܝܢܐ ܝܠܝܦܐ ܡܢ ܣܦܪ̈ܐ ܘܦܪ̈ܝܫܐ، ܫܕܘܪܐ ܝܢܐ ܩܕ ܐܙܠܝ ܒܩܪܝ ܩܐ ܝܘܚܢܢ. ܐܢܝ ܐܢܫ̈ܐ ܕܝܢܐ ܒܪܚܫܐ ܩܕ ܒܩܪܝ ܡܢ ܝܘܚܢܢ، ܐܝܟ ܕܐܡܪܚ ܝܗܘܐ ܗܘ ܩܢܛܪܘܢ ܬܘܕܝܬܢܝܐ، ܝܥܢܝ المركز الديني ܝܗܘܐ ܓܘ ܝܗܘܕ. ܫܕܘܪܐ ܝܢܐ ܩܕ ܐܬܝ ܗܡܙܡܝ ܡܢ ܝܘܚܢܢ، ܒܩܘܪܐ ܝܢܐ: ܐܢܬ ܝܘܬ ܡܫܝܚܐ؟ ܐܡܪܐ ܝܠܗ ܐܢܐ ܠܐ ܝܘܢ ܡܫܝܚܐ. ܐܢܬ ܝܘܬ ܐܠܝܐ ܢܒܝܐ؟ ܠܐ ܝܘܢ. ܐܪܡܝܐ ܝܘܬ؟ ܠܐ ܝܘܢ. ܐܡܪܐ ܝܢܐ ܒܣ ܡܢܝ ܝܘܬ؟ ܗܒܠܢ ܓܘܘܒ ܩܕ ܐܚܢܢ ܐܙܠܚ ܡܡܛܝܚ، ܡܕܥܚ ܩܐ ܕܐܢܝ ܐܢܫ̈ܐ ܕܩܡ ܫܕܪܝ ܠܢ ܐܢܬ ܡܢܝ ܝܘܬ. So ܒܟܠܝܐ ܝܠܗ ܝܘܚܢܢ ܒܕܗܝ ܓܢܒܪܘܬܐ، ܒܕܗܝ عظمة ܕܝܗ، ܒܕܗܘ تواضع ܕܝܗ، ܩܕ ܗܡܙܡ ܐܡܪ: ܐܢܐ ܠܐ ܝܘܢ ܡܫܝܚܐ. ܐܠܐ ܐܢܐ ܝܘܢ ܗܘ ܩܠܐ ܕܗܘܡܙܡ ܠܗ ܐܫܥܝܐ ܢܒܝܐ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܕܐܡܝܪܗ: ܐܗܐ ܩܠܐ ܕܩܪܐ ܓܘ ܒܪܝܐ، ܗܕܪܘܢ ܐܘܪܚܐ ܕܡܪܝܐ. ܐܢܐ ܝܘܢ ܗܘ ܩܠܐ، ܐܢܐ ܝܘܢ ܗܘ ܦܪܨܘܦܐ ܕܒܐܬܝܐ ܝܘܢ ܗܕܝܐ ܩܕ ܡܫܚܕܢ، ܡܕܥܢ ܩܐ ܕܝܘܟܘܢ ܒܚܕ ܦܨܠܐ ܝܢ ܐܚܪܢܐ، ܩܕ ܒܘܬ ܐܬܐ ܡܢ ܒܬܪ ܡܢܝ، ܕܝܗܘܐ ܡܢ ܩܕܡ ܡܢܝ، ܕܐܢܐ ܠܐ ܝܘܢ ܚܫܝܚܐ، ܐܡܪܐ ܝܠܗ، ܩܕ ܫܩܠܢ ܐܘܦ ܨܘܠܐ ܕܝܗ. ܓܫܩܘܢ ܠعظمة ܕܝܘܚܢܢ ܡܥܡܕܢܐ. ܓܫܩܘܢ ܠܕܐܗܐ ܐܢܫܐ ܕܝܠܗ ܩܕܝܫܐ، ܕܝܠܗ ܡܥܓܒܢܐ ܕܚܝܘܬܗ ܟܠܗ ܚܝܐ ܠܗ ܓܘ ܒܪܝܐ، ܕܠܐ ܒܒܐ ܘܕܠܐ ܝܡܐ، ܐܠܗܐ ܟܐ ܬܓܒܪ ܗܘܐ ܠܗ. ܐܝܢܐ ܒܐܡܪܐ ܝܠܗ ܐܢܐ ܝܘܢ ܠܝܢ ܚܫܝܚܐ ܩܕ ܫܩܠܢ ܨܘܠܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܡܨܚ ܐܘܦ ܐܚܢܢ، ܐܝܟ ܝܘܚܢܢ ܡܥܡܕܢܐ ܕܐܡܪܚ ܟܠܢ ܡܢ ܐܘܕܠܐ، ܕܐܚܢܢ ܝܐ ܡܪܢ ܠܐ ܝܘܚ ܚܫܝܚܐ ܠܐ ܐܚܟܝ ܠܨܘܠܘܟ ܕܫܩܠܚ ܠܗܘܢ، ܐܠܐ ܠܐ ܝܘܚ ܚܫܝܚܐ ܠܕܗܘ ܥܦܪܐ ܕܐܢܬ ܓܘܝܓܐ ܝܘܬ ܩܕ ܐܚܢܢ ܡܛܚ ܐܠܗ. ܣܒܒ ܐܢܬ ܝܘܬ ܒܪܘܢܐ ܕܐܠܗܐ. ܩܐ ܒܘܬ ܕܐܗܐ ܒܝܗܒܐ ܝܠܗ ܣܗܕܘܬܐ، ܐܢܐ ܠܐ ܝܘܢ ܡܫܝܚܐ. ܐܝܢܐ ܐܢܐ ܒܐܬܝܐ ܝܘܢ ܩܕ ܡܕܥܢ ܩܐ ܕܝܘܟܘܢ ܒܘܬ ܚܕ ܝܗܘܐ ܡܢ ܩܕܡ ܡܢܝ، ܐܡܝܪܗ. ܡܢ ܩܕܡ ܡܢܝ ܕܐܟܝ؟ ܝܘܚܢܢ ܡܥܡܕܢܐ ܠܐ ܐܢܬ ܝܘܬ ܓܘܪܐ ܡܢ ܡܫܝܚܐ ܒܐܫܬܐ ܝܪ̈ܚܐ. ܐܝܢܐ ܝܘܚܢܢ ܡܥܡܕܢܐ ܒܥܐ ܐܡܪ ܡܫܝܚܐ ܝܠܗ ܩܕܡ ܡܢܝ ܣܒܒ ܒܠܗܘܬܐ ܕܝܗ ܘܒܐܠܗܘܬܐ ܕܝܗ ܝܠܗ كلمة الله، ܝܠܗ the word of God، ܝܠܗ أزلي، ܝܠܗ ܩܕܡ ܡܢܝ. So ܒܚܙܝܐ ܝܘܚ ܚܪܬܐ ܕܐܟܝ ܝܘܚܢܢ ܡܥܡܘܕܐ ܝܠܗ ܩܐ ܡܪܢ. ܩܕ ܒܚܙܝܐ ܝܘܚ ܓܢܒܪܘܬܐ ܕܒܒܘ̈ܬܢ ܐܝܟ ܢܪܣܝ، ܡܪܝ ܢܪܣܝ ܟܢܪܐ ܕܪܘܚܐ، ܒܐܡܪܐ ܝܠܗ ܐܝܡܢ ܕܒܐܬܝܐ ܝܠܗ ܡܪܢ ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ، ܝܘܚܢܢ ܒܐܡܪܐ ܝܠܗ ܩܐ ܕܝܗ، ܣܒܒ ܒܝܕܥܝܐ ܝܠܗ ܐܝܟ ܕܐܕܝܘܡ ܫܡܥ ܠܢ ܓܘ ܐܘܢܓܠܝܘܢ، ܐܡܝܪܗ ܐܢܐ ܠܐ ܝܕܥܢ ܗܘܐ ܠܗ، ܐܠܐ ܪܘܚܐ ܕܩܘܕܫܐ ܡܠܘܦܐ ܝܠܗ، ܐܠܗܐ ܗܡܙܘܡܐ ܝܠܗ ܡܢܗ، ܐܝܢܝ ܕܚܙܝܬ ܕܒܨܠܝܐ ܝܠܗ ܝܘܢܐ ܘܒܟܠܝܐ ܝܠܗ ܐܠܗ، ܗܘ ܝܠܗ. So ܒܐܬܝܐ ܝܠܗ ܡܫܝܚܐ ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ، ܒܐܡܪܐ ܝܠܗ ܝܐ ܡܪܢ ܒܚܦܨܠܗ، ܐܢܬ ܝܘܬ ܐܠܗܐ، ܐܢܬ ܝܘܬ ܒܗܪܐ، ܐܢܐ ܝܘܢ ܗܝܟ ܡܢܕܝ. ܐܢܐ ܡܢ ܛܝܢܐ ܝܘܢ ܘܐܢܬ ܝܘܬ ܓܒܘܠܐ، ܐܢܬ ܝܘܬ خالق. ܕܐܟܝ ܡܨܢ ܐܢܐ ܩܫܕܪܢ ܩܕ ܐܝܕܝ ܡܬܢܗ ܥܠܘܟ؟ ܒܚܙܝܐ ܝܘܚ تواضع ܕܝܘܚܢܢ، ܗܘ humbleness ܕܝܘܚܢܢ ܡܥܡܕܢܐ، ܗܪ ܒܕܗܝ ܥܕܢܐ ܒܚܙܝܐ ܝܘܚ ܗܘ تواضع ܒܘܫ ܓܘܪܐ ܕܝܫܘܥ ܡܫܝܚܐ. ܝܘܚܢܢ، ܫܒܘܩ ܠܗ ܗܕܝܐ. ܐܢܬ ܘܓܒܘܬܘܟ ܓܪܓ ܥܒܕܬ ܠܗ. ܘܡܟܘܦܐ ܝܠܗ ܪܫܗ ܒܪܝܢܐ ܩܡ ܒܪܝܬܐ ܕܝܗ، ܒܪܝܢܐ ܕܝܠܗ ܐܠܗܐ، ܐܝܢܐ متجسد، ܫܩܝܠܐ ܐܢܫܘܬܐ، ܡܟܘܦܐ ܝܠܗ ܪܫܗ ܩܡ ܒܪܝܬܐ ܕܝܗ، ܩܡ مخلوق ܕܝܗ، ܩܡ خليقة ܕܝܗ. ܘܒܥܡܕܐ ܝܠܗ ܡܢܗ. ܩܐ ܒܘܬ ܕܐܗܐ ܐܕܝܘܡ ܝܘܚܢܢ ܐܘܢܓܠܣܛܐ، ܠܐ ܚܒܛܝܬܘܢ ܚܪܒܫܝܬܘܢ ܚܕܟܡܐ ܓܗ̈ܐ، ܐܝܓܗ ܕܐܡܪܢ ܒܐܡܪܐ ܝܘܢ ܝܘܚܢܢ ܡܥܡܕܢܐ ܘܝܘܚܢܢ ܐܘܢܓܠܣܛܐ، ܝܥܢܝ ܝܘܚܢܢ ܐܘܢܓܠܣܛܐ ܝܠܗ evangelist، ܗܘ إنجيلي ܕܝܠܗ ܗܡܙܘܡܐ ܓܘ ܐܘܢܓܠܝܘܢ ܕܝܗ. ܒܬܪ ܕܝܘܚܢܢ ܦܝܫܐ ܝܠܗ ܥܡܝܕܐ، ܐܕܝܘܡ ܒܫܡܥܐ ܝܘܚ ܚܕ ܚܒܪܐ، ܝܘܚܢܢ ܐܘܢܓܠܣܛܐ ܒܐܡܪܐ ܝܠܗ، ܘܒܝܘܡܐ ܕܡܢ ܒܬܪ ܡܢܗ، ܒܝܘܡܐ ܕܡܢ ܒܬܪ ܡܢܗ، ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ29 ܒܐܡܪܐ، ܚܙܐ ܠܗ ܠܝܫܘܥ ܒܐܬܝܐ ܠܟܣܠܗ، ܐܡܝܪܗ ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܘܡܐ ܕܡܢ ܒܬܪ ܡܢܗ ܡܘܕܝ ܝܠܗ؟ ܝܥܢܝ ܗܘ ܝܘܡܐ ܕܡܢ ܒܬܪ ܝܗܘܕܝ̈ܐ ܐܬܐ ܠܗܘܢ ܡܢ جنوب ܕܐܘܪܫܠܡ ܩܕ ܒܩܪܝ ܗܘܘ ܡܢ ܝܘܚܢܢ ܡܥܡܕܢܐ ܐܢܬ ܡܢܝ ܝܘܬ. ܐܝܢܐ ܠܐܟܐ ܝܘܚܢܢ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܚܙܐ ܠܗ ܝܘܚܢܢ ܡܥܡܕܢܐ ܩܐ ܝܫܘܥ ܒܐܬܝܐ ܠܟܣܠܗ، ܐܡܝܪܗ ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ، ܝܠܗ ܩܕ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܥܡܝܕܐ ܝܠܗ ܘܚܝܫܐ ܝܠܗ ܠܒܪܝܐ 40 ܝܘܡܢ̈ܐ، ܡܢ ܒܬܪ 40 ܝܘܡܢ̈ܐ ܒܐܬܝܐ ܝܠܗ، ܩܕ ܗܠܐ ܝܘܚܢܢ ܒܝܗܒܐ ܝܠܗ ܣܗܕܘܬܐ ܒܘܬ ܕܝܗ، ܡܢ ܒܬܪ 40 ܝܘܡܢ̈ܐ ܕܒܕܝܪܐ ܝܠܗ ܡܪܢ ܡܢ تجربة ܥܠ ܛܘܪܐ، ܝܘܚܢܢ ܡܥܡܕܢܐ ܒܚܙܝܐ ܝܠܗ ܡܪܢ ܒܐܬܝܐ ܠܟܣܠܗ ܒܐܡܪܐ ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. هوذا، هوذا حمل الله الذي يرفع خطيئة العالم. Behold، ܒܐܡܪܐ ܝܠܗ، behold the Lamb of God who takes away the sin of the world. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܡܘܚܒ̈ܝ، ܓܪܒܘܢ ܚܕܟܡܐ focus ܥܒܕܚ ܟܠܢ، concentrate ܥܒܕܚ ܠܕܐܢܝ ܗܡܙܡܢ̈ܐ ܕܐܡܝܪܐ ܝܠܗ ܩܐ ܕܝܢ ܐܗܐ ܐܢܫܐ ܩܕܝܫܐ ܝܘܚܢܢ ܡܥܡܕܢܐ. ܐܕܝܘܡ ܐܚܢܢ ܒܟܠܝܐ ܝܘܚ ܩܡ ܚܕ ܐܘܢܓܠܝܘܢ ܩܕ ܫܡܥܚ ܒܣ ܕܚܕܐ ܣܗܕܘܬܐ ܩܕ ܩܡ ܝܗܒܠ ܠܗ ܚܕ شخص، ܚܕ ܐܢܫܐ ܡܥܓܒܢܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܚܕ ܐܢܫܐ ܪܒܐ متواضع، ܚܕ ܐܢܫܐ ܪܒܐ ܪܘܚܐ ܟܘܦܬܐ ܕܝܗܘܐ ܝܘܚܢܢ. ܒܝܗܒܐ ܝܠܗ ܣܗܕܘܬܐ ܒܣ ܕܦܐܪܐ ܕܐܠܗܐ، ܕܝܠܗ ܝܫܘܥ ܡܫܝܚܐ. ܦܐܪܐ ܒܝܕܥܝܐ ܝܬܘܢ ܝܠܗ ܗܘ ܙܝܐ ܕܥܪܒܐ. ܝܥܢܝ ܟܠܢ ܐܝܡܢ ܕܚܙܚ ܠܗ ܙܝܐ ܕܥܪܒܐ، ܒܥܝܚ ܛܥܢܚ ܠܗ، ܚܦܩܚ ܠܗ، ܡܘܕ ܗܘܐ ܨܦܝܐ ܫܦܝܪܐ، ܣܘܕܢܐ. So ܐܕܝܘܡ ܝܘܚܢܢ ܒܝܗܒܐ ܝܠܗ ܩܐ ܡܫܝܚܐ ܗܘ image، ܒܝܗܒܐ ܝܠܗ ܩܐ ܡܫܝܚܐ ܗܝ صورة، ܩܕ ܐܗܐ ܝܠܗ ܦܐܪܐ ܕܐܠܗܐ، ܝܠܗ حمل الله. ܐܗܐ ܝܠܗ ܗܘ ܦܐܪܐ ܕܡܢ ܩܕܡ ܒܢܝܬܐ ܕܥܠܡܐ ܦܝܫܐ ܝܠܗ ܡܘܬܒܐ ܓܘ ܬܚܡܢܬܐ ܕܐܠܗܐ ܩܕ ܒܬ ܫܩܠ ܚܛܝܬܐ ܕܥܠܡܐ. ܣܒܒ ܐܠܗܐ ܡܢ ܩܕܡ ܟܠ ܡܢܕܝ ܟܐ ܝܕܥ ܕܐܟܝ ܒܬ ܒܪܐ ܒܪܝܬܗ، ܡܘܕܝ ܒܬ ܩܘܡ ܓܘ ܒܪܝܬܐ ܕܝܗ. ܣܒܒ ܟܐ ܝܕܥ الغيب. ܐܗܐ ܝܠܗ ܗܘ حمل الله، ܐܝܢܝ ܕܡܘܟܣܐ ܠܗ ܠܚܛܝܬܐ ܕܐܕܡ ܘܠܚܘܐ. ܐܝܡܢ ܒܫܡܥܐ ܝܘܚ ܓܘ ܒܪܝܬܐ ܝܢ تكوين ܝܢ Genesis، ܐܝܡܢ ܕܐܕܡ ܐܠܗܐ ܩܡ ܒܪܝ ܠܗ ܘܚܘܐ، ܝܗܘܘ ܫܘܠܚܝ̈ܐ، ܠܝܬ ܗܘܐ ܠܗܘܢ ܠܒܝܫܬܐ، ܐܝܢܐ ܡܘܠܒܫܐ ܝܗܘܐ ܒܚܕ ܒܗܪܐ. ܐܝܢܐ ܐܝܡܢ ܕܚܛܝܬܐ ܥܡܪܗ ܒܝܗ، ܐܝܡܢ ܕܡܘܨܝܬ ܠܗܘܢ ܠܣܛܢܐ ܘܫܒܩ ܠܗܘܢ ܠܐܠܗܐ، ܡܢ ܢܓܣܬܢ ܓܘܫܩ ܠܗܘܢ ܒܓܢܝܗܝ، ܚܙܝܐ ܠܗܘܢ ܫܘܠܚܝܘܬܐ ܕܓܢܝܗܝ. ܐܝܡܢ ܕܟܐ ܚܙܐ ܠܗ ܐܢܫܐ ܫܘܠܚܝܘܬܐ ܕܓܢܗ، ܗܢܘ ܕܝܢ ܟܐ ܚܙܐ ܠܗ ܚܛܝܬܐ ܕܓܢܗ. So ܐܠܗܐ ܡܘ ܥܒܕ ܠܗ؟ ܓܘܪܒ ܠܗܘܢ ܗܠܒܬ ܐܕܡ ܘܚܘܐ ܩܕ ܡܟܣܝ ܗܘܘ ܠܗ ܓܢܝܗܝ ܒܛܪܦܐ ܕܬܐܢ̈ܐ ܘܒܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܕܡ ܘܚܘܐ، ܛܪܦܐ ܕܬܐܢ̈ܐ ܠܐ ܡܨܐ ܕܡܟܣ ܠܗ ܗܝ ܚܛܝܬܐ ܕܕܡܘܟܘܢ. ܐܠܐ ܚܕ ܕܡܐ ܝܠܗ ܩܕ ܒܬ ܫܒܩ ܠܘܟܘܢ، ܦܝܫܐ ܡܘܟܣܬܐ ܡܕܘܟܝܬܐ ܗܝ ܚܛܝܬܐ ܕܝܘܟܘܢ ܒܕܡܐ ܕܦܐܪܐ ܕܐܠܗܐ، ܕܐܠܗܐ ܗܘܕܪ ܗܘܐ ܩܕ ܒܬ ܗܘܐ ܝܫܘܥ ܡܫܝܚܐ. ܒܐܡܪܐ ܦܝܫܠܗ ܡܘܠܒܫܐ ܐܕܡ ܘܚܘܐ ܒܚܕ ܓܠܕܐ، ܚܕ ܓܠܕܐ ܕܚܝܘܢ، ܗܢܘ ܕܝܢ ܗܘ ܓܠܕܐ ܝܗܘܐ رمز ܠܕܒܝܚܘܬܐ ܕܦܐܪܐ ܕܐܠܗܐ ܕܝܠܗ ܝܫܘܥ ܡܫܝܚܐ. ܐܗܐ ܝܠܗ ܗܘ حمل الله ܕܝܘܚܢܢ ܐܡܝܪܗ ܒܘܬ ܕܝܗ، ܐܝܢܝ ܕܐܠܗܐ ܓܘܪܒ ܠܗ ܩܐ ܐܒܪܗܡ، ܚܕ ܒܪܘܢܐ ܝܟܢܐ ܐܝܬ ܗܘܐ ܠܗ، ܒܪܘܢܐ ܡܢ ܩܘܠܐ، ܐܝܣܚܩ. ܐܡܝܪܗ ܩܐ ܐܒܪܗܡ: ܫܩܘܠ ܒܪܘܢܘܟ ܡܣܩ ܠܗ، ܥܒܘܕ ܠܗ ذبيحة ܩܐ ܕܝܝ، ܥܒܘܕ ܠܗ ܚܕ sacrifice ܩܐ ܕܝܝ، ܥܒܘܕ ܠܗ ܚܕ ܕܒܚܐ ܩܐ ܕܝܝ. ܘܐܢܐ ܐܝܟ ܚܕ ܦܪܨܘܦܐ ܟܐ ܗܡܢܢ ܩܕ ܒܒܢ ܐܒܪܗܡ، ܐܝܢܝ ܕܐܝܬ ܠܝ ܐܝܩܪܐ ܘܪܡܘܬܐ ܘܟܠ ܡܢܕܝ ܡܬܢ ܓܘ ܬܚܡܢܬܝ ܒܘܬ ܐܒܪܗܡ، ܩܕ ܐܢܐ ܗܝܟ ܥܕܢܐ شكوك ܠܝܬ ܗܘܐ ܠܝ ܩܕ ܐܒܪܗܡ ܒܬ ܫܩܠ ܗܘܐ ܠܗ ܒܪܘܢܐ، ܒܬ ܦܪܡ ܗܘܐ ܠܗ. ܣܒܒ ܚܕ ܗܝܡܢܘܬܐ ܐܝܬ ܗܘܐ ܠܗ ܓܘܪܬܐ ܒܐܠܗܐ، ܗܝܟ ܥܕܢܐ ܠܐ ܕܥܪ ܗܘܐ، ܒܬ ܦܪܡ ܗܘܐ ܠܗ ܒܪܘܢܗ. ܡܘܣܩ ܠܗ، ܣܩ ܠܗ ܐܒܪܗܡ ܚܫܢܐ ܓܘ ܠܒܗ، ܣܒܒ ܒܝܕܥܝܐ ܝܠܗ ܐܠܗܐ ܗܘܐ ܠܗ ܐܡܝܪܐ ܩܕ ܒܪܘܢܘܟ ܒܬ ܕܒܚܬ ܠܗ ܩܐ ܕܝܝ، ܒܬ ܦܪܡܬ ܠܗ ܩܐ ܕܝܝ. ܘܒܪܘܢܐ ܙܥܘܪܐ ܐܝܣܚܩ ܠܐ ܝܠܗ ܒܝܕܥܝܐ ܩܨܬ، ܒܐܡܪܐ ܝܠܗ: ܒܒܝ، ܐܢܐ ܕܘܢ ܒܚܙܝܐ ܕܘܠܗ ܡܕܒܚܐ ܠܐܟܐ، ܘܕܘܢ ܒܚܙܝܐ ܩܝܣܐ ܕܝܬ ܡܘܬܒܗ ܩܕ ܦܐܫ ܡܘܬܒܐ ܗܘ ذبيحة، ܗܘ ܥܪܒܐ ܕܦܐܫ ܡܘܬܒܐ. ܐܝܢܐ ܒܐܡܪܐ ܝܠܗ: ܒܒܝ، ܟܐ ܝܠܗ ܗܘ ܥܪܒܐ ܩܕ ܦܐܫ ܡܘܩܪܒܐ ܕܒܚܐ ܩܐ ܐܠܗܐ؟ ܐܒܪܗܡ ܒܐܡܪܐ ܝܠܗ: ܐܠܗܐ ܒܬ ܗܕܪ، ܐܠܗܐ ܒܬ ܗܕܪ. ܐܡܝܢ. ܘܐܠܗܐ ܦܘܪܩ ܠܗ ܩܐ ܐܒܪܗܡ، ܐܡܝܪܗ: ܒܪܘܢܘܟ ܠܐ ܕܒܚܬ ܠܗ ܩܐ ܕܝܝ. ܘܡܘܚܙܐ ܠܗ ܩܐ ܐܒܪܗܡ ܐܝܢܐ ܚܕ ܦܐܪܐ، ܚܕ حمل، ܚܕ lamb، ܦܝܫܐ ܡܘܬܒܐ ܬܡܐ ܐܣܝܪܐ ܒܩܢܗ، ܗܘ ܝܗܘܐ رمز ܠܡܫܝܚܐ. ܐܒܪܗܡ، ܒܪܘܢܘܟ ܠܐ ܡܐܬ، ܐܝܢܐ ܐܢܐ ܒܪܘܢܝ ܒܬ ܝܗܒܢ ܠܗ، ܕܝܠܗ ܝܟܢܐ، ܒܬ ܝܗܒܢ ܠܗ ܒܘܬ ܚܛܪ ܕܝܘܟ، ܘܒܬ ܝܗܒܢ ܠܗ ܒܘܬ ܚܛܪ ܕܟܠܗ ܥܠܡܐ. ܐܗܐ ܝܠܗ ܗܘ ذبيحة ܕܝܠܗ ܟܠܗ رموز ܓܘ عهد القديم، ܐܝܢܐ ܒܘܬ ܕܝܗ ܟܬܝܒܐ ܝܢܐ. ܐܗܐ ܝܠܗ ܗܘ ܕܒܚܐ، ܝܠܗ ܗܘ ܦܐܪܐ ܕܐܫܥܝܐ ܕܐܡܝܪܗ ܒܘܬ ܕܝܗ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܐܡܝܪܗ: ܐܝܟ ܦܐܪܐ ܒܬ ܦܐܫ ܠܘܒܠܐ ܩܐ ܓܪܥܬܐ ܘܦܘܡܗ ܠܐ ܦܬܚ ܠܗ. ܫܬܝܩܐ ܝܗܘܐ ܡܫܝܚܐ، ܚܫ ܠܗ ܠܙܩܝܦܐ ܘܗܘ ܦܘܡܗ ܕܒܝܪܐ، ܘܡܝܬ ܠܗ ܒܘܬ ܚܛܪ ܕܚܛܝܬܐ ܕܥܠܡܐ. ܘܐܕܝܘܡ ܡܘܚܒ̈ܝ، ܐܝܡܢ ܕܗܘܡܙܡ ܠܗ ܝܘܚܢܢ ܡܥܡܕܢܐ ܡܘ ܐܡܝܪܗ؟ ܐܡܝܪܗ: ܗܐ ܦܐܪܐ ܕܐܠܗܐ ܕܫܩܠ، يرفع، يرفع. ܘܓܘ ܠܫܢܐ ܝܘܢܝܐ ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ، ܒܐܡܪܐ ܝܠܗ، ܐܡܪܚ، ܫܩܠܬܐ ܘܬܠܩܬܐ. ܝܥܢܝ ܗܢܘ ܕܝܢ ܩܕ ܐܠܗܐ ܒܬ ܛܥܢ ܠܗ ܚܛܝܬܐ ܕܥܠܡܐ، ܒܬ ܡܬܒ ܠܗ ܠܒܪܘܢܗ ܝܟܢܐ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ. ܘܗܘ ܡܢܕܝ ܐܚܪܢܐ ܒܬ ܥܒܕ ܠܗ ܐܠܗܐ ܩܐ ܕܝܢ، ܒܐܡܪܐ ܝܠܗ: ܚܛܝܬ̈ܐ ܐܚܪܢܐ ܠܐ ܬܚܪܢ. ܚܛܝܬ̈ܐ ܐܚܪܢܐ ܠܐ ܬܚܪܢ. ܐܠܗܐ ܒܝܫܘܥ ܡܫܝܚܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܥܒܕܐ ܝܗܘܐ مصالحة ܐܠܗܐ ܡܢ ܥܠܡܐ. Reconcile ܐܠܗܐ ܥܒܕܐ ܝܗܘܐ، مصالحة، ܬܪܥܘܬܐ ܐܠܗܐ ܒܥܒܕܐ ܝܗܘܐ. ܒܒܪܘܢܗ ܐܠܗܐ ܡܢ ܠܥܠ، ܒܒܪܘܢܗ ܥܠ ܩܝܣܐ ܕܙܩܝܦܐ، ܐܠܗܐ ܣܙܓܘܪܐ ܒܡܘܬܐ ܕܒܪܘܢܗ ܡܢ ܒܪܝܬܐ ܕܝܗ. ܗܘ ܝܠܗ ܗܘ ܕܒܚܐ، ܗܘ ܦܐܪܐ ܕܐܠܗܐ. ܡܘܚܒ̈ܝ، ܡܫܝܚܐ ܠܐ ܐܬܐ ܠܗ ܚܕ قائد. ܡܫܝܚܐ ܠܐ ܐܬܐ ܠܗ ܚܕ leader. ܣܒܒ ܪܒܐ ܒܚܫܒܐ ܝܗܘܘ ܩܕ ܡܫܝܚܐ ܒܬ ܐܬܐ ܘܒܬ ܥܒܕ ܪܘܒܐ، ܒܬ ܥܒܕ ثورة، ܒܬ ܗܘܐ ܚܕ رئيس، ܒܬ ܡܬܐ ܠܗ ܠܟܘܪ̈ܣܘܬܐ ܘܬܠܡܝ̈ܕܗ ܡܢ ܕܐܗܐ ܦܬܐ ܘܠܕܐܗܐ ܦܬܐ، ܘܒܬ ܗܘܐ ܝܬܝܒܐ ܠعرش ܕܝܗ ܘخدام ܩܡ ܕܝܗ. ܠܐ، ܠܐ، ܠܐ. ܡܫܝܚܐ ܠܐ ܐܬܐ ܠܗ ܚܕ قائد. ܡܫܝܚܐ ܐܬܐ ܠܗ ܐܝܟ ܦܐܪܐ متواضع. ܬܝܡܘܢ ܠܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܛܥܘܢܘܢ ܝܘܩܪܝ ܥܠܘܟܘܢ، ܢܝܪܝ ܥܠܘܟܘܢ، ܒܬ ܚܙܝܬܘܢ ܝܘܢ ܡܟܝܟܐ ܘܒܣܝܡܐ. ܡܟܝܟܐ ܘܒܣܝܡܐ، وديع، ܡܟܝܟܐ. So ܡܫܝܚܐ ܐܬܐ ܠܗ ܒܕܗܘ ܦܨܠܐ ܕܦܐܪܐ، ܒܚܘܒܐ، بمحبة، ܒܚܘܒܐ ܘܒܕܒܝܚܘܬܐ ܕܓܢܗ. ܗܕܟܐ ܒܐܡܪܐ ܡܘܚܒ ܠܗ ܠܥܠܡܐ ܐܠܗܐ، ܐܠܗܐ ܡܘܚܒ ܠܗ ܠܥܠܡܐ، ܩܕ ܒܪܘܢܗ ܝܟܢܐ ܝܗܒ ܠܗ ܒܘܬ ܚܛܪ ܕܝܗ. ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܐ ܠܗ حياة أبدية، ܒܬ ܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. ܐܗܐ ܝܗܘܐ ܗܝ ܕܒܚܬܐ ܕܒܪܘܢܐ ܕܐܠܗܐ. ܒܐܡܪܐ ܝܠܗ ܚܕ ܦܝܠܣܘܦܐ، ܫܡܗ ܝܠܗ ܠܝܘ ܬܘܠܣܬܘܝ، ܐܘܐ ܝܗܘܐ ܚܕ ܦܝܠܣܘܦܐ ܪܒܐ ܝܕܝܥܐ. ܐܝܡܢ ܕܗܡܙܘܡܐ ܝܠܗ ܒܣ ܕܓܢܒܪܘܬܐ ܕܡܫܝܚܐ، بعظمة ܕܡܫܝܚܐ، بتواضع ܕܡܫܝܚܐ، ܒܐܡܪܐ ܝܠܗ ܝܫܘܥ ܠܝܬܢ ܓܘ ܫܘܠܛܢܐ ܕܝܗ، ܡܥܢܝܐ عظمة ܕܝܫܘܥ ܝܠܗ ܩܕ ܠܝܬܢ ܓܘ ܫܘܠܛܢܐ ܕܝܗ ܫܒܘܩ ܡܢ ܗܝ ܡܟܝܟܘܬܐ. ܘܗܝ ܡܟܝܟܘܬܐ ܓܠܐ ܠܗ ܘܡܘܚܙܐ ܠܗ ܗܝ ܚܪܒܝܘܬܐ ܕܒܪܢܫܐ ܟܐ ܥܒܕ ܠܗ، ܕܝܠܗ ܓܘ ܡܘܕܝ؟ ܕܝܠܗ ܓܘ عنف، ܕܝܠܗ ܓܘ ܚܝܠܐ، ܘܗܪ ܕܗܝ ܥܕܢܐ ܙܐ ܓܘ ܫܘܠܛܢܐ ܕܚܕ ܒܪܢܫܐ ܡܦܠܚ ܠܗ. ܐܝܢܐ ܝܫܘܥ ܐܢܐ ܟܠܗ ܩܡ ܡܟܣ ܠܗܘܢ ܒܕܗܝ عظمة ܕܝܗ، ܒܕܗܝ ܡܟܝܟܘܬܐ ܕܝܗ. ܘܢܦܘܠܝܘܢ ܐܝܡܢ ܒܟܬܒܐ ܝܠܗ ܒܣ ܕܡܫܝܚܐ، ܒܐܡܪܐ ܝܠܗ ܝܫܘܥ ܡܫܝܚܐ ܠܐ ܝܗܘܐ ܚܕ ܒܪܢܫܐ ܥܝܕܝܐ. ܒܐܡܪܐ ܐܠܟܣܢܕܪ، ܝܥܢܝ Alexander the Great، ܘܩܝܣܪ، ܘܐܢܐ ܐܝܟ ܢܦܘܠܝܘܢ، ܒܐܡܪܐ ܐܚܢܢ ܫܘܬܐܣ ܠܢ ܐܡܦܪܛܘܪܝܬ ܪܒܐ ܓܘܪ̈ܐ، ܩܛܠ ܠܢ ܘܦܪܡ ܠܢ ܘܫܩܠ ܠܢ ܡܠܟܘ̈ܬܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܒܐܡܪܐ ܝܫܘܥ ܡܫܝܚܐ، ܒܐܡܪܐ ܫܘܬܐܣܐ ܠܗ ܡܠܟܘܬܐ ܕܝܗ ܒܚܘܒܐ. ܒܐܡܪܐ أسس مملكته، ܒܐܡܪܐ بالمحبة، ܒܚܘܒܐ ܐܠܗܐ ܡܫܝܚܐ ܩܡ ܫܬܐܣ ܠܗ ܡܠܟܘܬܐ ܕܝܗ. ܘܐܕܝܘܡ ܒܐܡܪܐ ܡܠܝܘܢ̈ܐ ܒܚܫܐ ܝܢܐ ܘܒܡܝܬܐ ܝܢܐ ܒܘܬ ܚܛܪ ܕܝܫܘܥ. ܐܝܢܐ ܢܦܘܠܝܘܢ ܘܩܝܣܪ ܒܐܡܪܐ ܐܢܐ ܟܠܗ ܐܚܢܢ ܚܫ ܠܢ ܬܠܩ ܠܢ، ܐܝܢܐ ܚܘܒܐ ܕܝܫܘܥ ܦܝܫܐ ܝܠܗ ܓܘ ܠܒܘ̈ܬܐ ܕܐܢܫ̈ܐ. ܘܡܢܕܪܫ ܒܐܡܪܐ ܝܠܗ ܢܦܘܠܝܘܢ، ܒܐܡܪܐ ܝܠܗ عظمة يسوع، ܗܘ ܓܢܒܪܘܬܐ ܕܝܫܘܥ، ܒܐܡܪܐ ܝܠܗ ܗܘ ܗܝܟ ܥܕܢܐ ܠܐ ܚܘܟܡ ܠܗ، ܡܘܚܙܐ ܠܗ ܫܘܠܛܢܐ ܕܓܢܗ، ܘܠܐ ܡܘܦܠܚ ܠܗ ܣܝܦܐ. ܐܝܢܐ ܗܪ ܒܕܗܝ ܥܕܢܐ، ܐܘܦܢ ܠܐ ܡܘܦܠܚ ܠܗ ܣܝܦܐ، ܐܝܢܐ ܠܒܘ̈ܬܐ ܕܪܒܐ ܐܢܫ̈ܐ ܩܡ ܩܢܝ ܠܗܘܢ. ܠܒܘ̈ܬܐ ܕܪܒܐ ܐܢܫ̈ܐ ܩܡ ܩܢܝ ܠܗܘܢ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܡܪܢ ܐܬܐ ܠܗ ܩܐ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ. ܡܝܬ ܠܗ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ. ܟܐ ܒܥܐ ܠܘܟܘܢ ܘܟܐ ܒܥܐ ܩܐ ܟܠܢ. ܗܕܟܐ ܟܐ ܡܚܒ ܠܢ ܐܠܗܐ، ܩܕ ܒܐܡܪܐ ܝܠܗ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܚܝܘܗܝ ܕܒܝܚܐ ܝܠܗ ܒܘܬ ܚܛܪ ܕܓܢܣܐ ܕܒܪܢܫܐ. ܐܝܢܐ ܐܕܝܘܡ ܝܠܗ ܗܝ ܥܕܢܐ ܩܕ ܚܬܡܢ ܗܡܙܡܬܝ ܐܝܟ ܕܐܘܦ ܐܝܡܢ ܕܬܪܝ ܡܢ ܬܠܡܝ̈ܕܐ ܕܝܘܚܢܢ، ܐܝܢܐ ܒܐܡܪܐ ܐܝܡܢ ܕܫܡܥ ܠܗܘܢ ܡܢ ܝܘܚܢܢ ܗܐ ܦܐܪܐ ܕܐܠܗܐ، ܚܫ ܠܗܘܢ ܒܬܪܗ. ܚܕ ܡܢܝܗܝ ܝܗܘܐ ܐܢܕܪܝܘܣ. ܘܡܠܦܢ̈ܐ ܕܝܢ ܐܝܟ ܝܫܘܥ ܕܕ ܘابن الطيب ܒܐܡܪܐ ܝܠܗ ܩܕ ܝܘܚܢܢ، ܗܘ ܬܠܡܝܕܐ ܕܬܪܝ ܝܠܗ يوحنا الإنجيلي ܒܓܢܗ. ܐܝܢܐ ܐܝܬ ܗܘܐ ܠܗ ܗܕܟܐ ܡܟܝܟܘܬܐ ܝܘܚܢܢ، ܫܡܗ ܗܝܟ ܠܐ ܡܕܟܪ ܗܘܐ ܠܗ. So ܐܢܐ ܬܪܝ ܓܢܬ̈ܐ ܒܐܡܪܐ ܒܚܫܐ ܝܢܐ، ܘܐܢܕܪܝܘܣ ܡܫܟܘܚܐ ܝܠܗ ܩܐ ܐܚܘܢܗ ܕܝܠܗ ܫܡܥܘܢ ܟܐܦܐ، ܬܐ ܡܘܫܟܚ ܠܢ ܠܝܫܘܥ ܡܫܝܚܐ. ܬܐ ܡܘܫܟܚ ܠܢ ܠܝܫܘܥ ܡܫܝܚܐ. ܐܢܐ ܒܬ ܚܬܡܢ ܗܡܙܡܬܝ، ܐܢܕܪܝܘܣ ܡܘܫܟܚ ܠܗ ܩܐ ܡܫܝܚܐ. ܝܘܚܢܢ ܐܡܝܪܗ ܐܢܐ ܠܐ ܝܘܢ ܚܫܝܚܐ ܕܛܥܢܢ ܠܗܘܢ ܨܘܠܐ ܕܡܫܝܚܐ. ܘܗܘܡܙܡ ܠܗ ܒܘܬ ܕܝܗ ܗܐ ܦܐܪܐ ܕܐܠܗܐ. ܘܐܢܕܪܝܘܣ ܐܝܟ ܕܐܡܝܪܝ ܘܫܡܥܘܢ ܡܘܫܟܚ ܠܗܘܢ. ܘܦܝܠܝܦܘܣ ܕܝܠܗ ܒܪܬܘܠܡܝ، ܦܝܠܝܦܘܣ ܡܥܢܝܐ ܡܚܠܝܬܐ، ܡܘܫܟܚ ܠܗ ܐܘܦ ܗܘ ܩܐ ܢܬܢܝܐܝܠ، ܕܝܠܗ ܒܪܬܘܠܡܝ ܢܬܢܝܐܝܠ، ܐܡܝܪܗ ܩܐ ܕܝܗ ܗܘ ܕܟܬܒ ܠܗܘܢ ܒܘܬ ܕܝܗ ܡܘܫܐ ܘܢܒܝ̈ܐ ܡܘܫܟܚ ܠܢ، ܕܝܠܗ ܝܫܘܥ ܡܫܝܚܐ. So ܐܘܢܓܠܝܘܢ ܝܠܗ ܡܫܟܚܬܐ. ܐܢܐ ܘܐܢܬ ܡܘܫܟܚܐ ܝܘܚ ܩܐ ܝܫܘܥ ܝܢ ܠܐ؟ ܐܢܕܪܝܘܣ ܩܡ ܡܫܟܚ ܠܗ، ܦܝܠܝܦܘܣ ܩܡ ܡܫܟܚ ܠܗ، ܢܬܢܝܐܝܠ ܩܡ ܡܫܟܚ ܠܗ، ܬܠܡܝ̈ܕܐ ܩܡ ܡܫܟܚܝ ܠܗ. ܒܪܘܢܐ ܕܐܠܗܐ، ܐܠܗܐ ܝܗܒܠ ܣܗܕܘܬܐ ܒܘܬ ܕܝܗ، ܐܢܝ 2000 ܫܢ̈ܐ ܒܩܘܪܐ ܝܘܢ ܩܐ ܕܝܘܟܘܢ. ܐܢܬ ܕܝܘܬ ܝܬܝܒܬܐ ܠܐܟܐ، ܘܐܢܬ ܕܝܘܬ ܝܬܝܒܐ ܠܐܟܐ، ܡܘܫܟܚܐ ܝܘܬ ܝܫܘܥ، ܡܘܫܟܚܬܐ ܝܘܬ ܠܝܫܘܥ ܡܫܝܚܐ ܝܢ ܠܐ؟ ܘܐܢ ܠܐ ܝܘܬ ܡܘܫܟܚܐ، ܝܕܥܝܬܘܢ ܐܝܟܐ ܝܠܗ؟ ܒܥܝܬ ܡܫܟܚܬ ܠܗ؟ ܕܘܠܗ ܠܐܟܐ. ܐܗܐ ܟܬܒܐ ܟܠܗ ܝܠܗ ܝܫܘܥ ܡܫܝܚܐ. ܡܢ تكوين، ܡܢ Genesis، ܡܢ ܒܪܝܬܐ ܘܗܠ ܓܠܝܢܐ، ܟܠܗ ܝܠܗ ܒܝܗܒܐ ܣܗܕܘܬܐ ܒܣ ܕܚܕ ܒܪܘܢܐ ܕܐܠܗܐ، ܦܐܪܐ ܕܐܠܗܐ، ܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ، ܒܘܬ ܚܛܪ ܕܝܘܟܘܢ. ܡܫܟܚܘܢ ܝܠܗ ܠܐܟܐ. ܩܪܝܡܘܢ. ܩܪܝܡܘܢ ܝܠܗ، ܒܬ ܡܫܟܚܝܬܘܢ ܝܠܗ، ܒܬ ܗܡܙܡ ܡܢܘܟܘܢ، ܒܬ ܐܬܐ ܠܟܣܠܘܟܘܢ، ܒܬ ܡܚܙܐ ܠܘܟܘܢ ܚܙܘܐ، ܒܬ ܝܗܒܠ ܠܘܟܘܢ ܚܝܠܐ، ܚܛܝܬ̈ܐ ܕܝܝ ܘܚܛܝܬ̈ܐ ܕܝܘܟܘܢ ܒܬ ܓܪܕ ܠܗܘܢ. ܐܗܐ ܨܠܝܒܐ ܕܝܠܗ ܝܫܘܥ ܡܫܝܚܐ ܡܘܚܒ̈ܝ ܕܝܠܗ ܓܘ ܥܘܡܪܢܐ ܕܟܠ ܚܕ ܡܢܢ، ܐܗܐ ܨܠܝܒܐ ܠܐ ܝܠܗ ܕܡܠܐܟܝ، ܠܐ ܝܠܗ ܕܙܟܪܝܐ، ܠܐ ܝܠܗ ܕܢܚܘܡ، ܠܐ ܝܠܗ ܕܐܫܥܝܐ، ܠܐ ܝܠܗ ܕܡܘܫܐ ܘܠܐ ܝܠܗ ܕܐܒܪܗܡ، ܐܠܐ ܝܠܗ ܨܠܝܒܐ ܕܝܫܘܥ ܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ، ܘܒܥܝ ܠܘܟܘܢ، ܘܒܥܝ ܠܝ ܐܢܐ ܘܐܚܬܘܢ ܟܠ ܥܕܢܐ ܕܕܥܪܚ ܡܢ ܚܛܝܬ̈ܢ، ܡܢ ܥܘܠܢ، ܩܕ ܦܚܠ ܠܢ. ܩܡܘ ܩܕ ܦܚܠ ܠܢ؟ ܩܕ ܒܐܡܪܐ ܝܠܗ ܐܢܐ ܝܘܢ ܓܘ ܡܠܟܘܬܐ ܕܫܡܝܐ، ܒܥܝܢ ܢܒܠܢܘܟܘܢ ܬܡܐ ܕܗܘܝܬܘܢ ܡܢܝ. ܠܐ ܒܥܝܢ ܐܙܠܝܬܘܢ ܓܘ ܢܘܪܐ ܕܓܗܢܐ، ܐܝܢܝ ܕܣܛܢܐ ܒܬ ܕܪܢ ܠܗ ܬܡܐ ܘܟܠܗ ܚܝܠܘ̈ܬܗ، ܘܚܝܠܘ̈ܬܗ ܕܝܢܐ ܐܢ ܣܛܢܐ ܕܗܘܡܢ ܠܗܘܢ ܒܝܗ. ܐܢܐ ܒܬ ܕܪܢ ܠܗܘܢ ܬܡܐ. ܐܚܬܘܢ ܝܬܘܢ ܒܢܘܢܝ، ܝܬܘܢ ܐܚܘܢܘ̈ܬܝ، ܐܢܐ ܡܝܬ ܠܝ ܒܘܬ ܚܛܪ ܕܝܘܟܘܢ. ܐܝܢܐ ܒܪܢܫܐ ܒܐܡܪܐ ܝܠܗ ܠܐ، ܒܐܡܪܐ ܝܠܗ ܐܕܝܘܡ ܚܕܟܡܐ ܡܢ ܒܢܝ̈ܢܫܐ ܒܐܡܪܐ ܝܢܐ ܡܘܚܒ ܠܗ، ܐܝܟ ܕܟܬܒ ܠܗ ܩܐ ܕܝܢ ܝܘܚܢܢ، ܒܐܡܪܐ ܡܘܚܒ ܠܗܘܢ ܒܪܢܫܐ ܠܚܫܟܐ ܒܘܫ ܙܘܕܐ ܡܢ ܒܗܪܐ. ܒܗܪܐ ܕܝܠܗ ܡܫܝܚܐ، ܡܘܚܒ ܠܗܘܢ ܚܫܟܐ، ܡܘܚܒ ܠܗܘܢ ظلمة، darkness، ܕܝܠܗ ܣܛܢܐ. ܩܡܘ؟ ܒܐܡܪܐ ܣܒܒ ܦܘܠܚܢܝܗܝ ܒܝܫ̈ܐ ܝܢܐ. ܠܐ ܝܠܗ ܡܚܘܒܐ ܒܪܢܫܐ ܐܕܝܘܡ ܠܝܫܘܥ ܡܫܝܚܐ. So ܐܢܬ ܘܐܢܐ ܘܟܠ ܚܕ ܡܢܘܟܘܢ ܬܚܡܢܚ ܐܕܝܘܡ ܐܝܟܐ ܝܘܚ ܒܟܠܝܐ. ܐܝܟܐ ܝܘܚ ܒܟܠܝܐ؟ ܝܘܚ ܓܘ ܚܫܟܐ ܝܢ ܝܘܚ ܓܘ ܒܗܪܐ؟ ܘܐܝ ܒܬ ܫܒܩܢܗ ܠܚܕ ܚܕ ܡܢܘܟܘܢ. ܐܠܗܐ ܒܪܟ ܚܝܘܟܘܢ، ܐܠܗܐ ܝܗܒܠ ܠܘܟܘܢ ܛܒ̈ܬܐ ܘܒܘܪ̈ܟܬܐ، ܘܡܙܝܕ ܗܝܡܢܘܬܐ ܕܝܝ ܩܕܡܝܬܐ ܘܚܪܬܐ ܕܝܘܟܘܢ، ܩܕ ܟܠܚ ܙܘܕܐ ܒܘܫ ܙܘܕܐ ܓܘ ܕܐܗܐ إيمان ܡܥܓܒܢܐ، ܓܘ ܕܐܗܐ ܪܘܚܢܝܘܬܐ ܡܥܓܒܢܬܐ، ܒܕܐܗܐ ܕܒܝܚܘܬܐ ܕܝܗܒܐ ܠܗ ܩܐ ܕܝܢ ܝܫܘܥ ܡܫܝܚܐ.